ဢူဝ်ႇၶေႇ မႂ်ႇသုင်ၶႃႈ။ တႄႉၵေႃႈ မႃးလဵၼ်ႈသတိလ်ရၢႆႇသိင်ႇၵၼ်။ ဢၼ်ၽိတ်းႁိုဝ် ဢၼ်ထုၵ်ႇ ဢၼ်ၽိတ်းႁိုဝ် ဢၼ်ထုၵ်ႇၵေႃႈ ဢမ်ႇႁူႉၼႃႇ။ တႄႉၵေႃႈ ၶဝ်တူၺ်းၸိုဝ်ႈဢဝ်ၵွႆးလႃႈ။ မႃး ႁိူၺ်း ၵႂႃႇလႂ်ဝႃႈ။ ဢူဝ်ႇၶေႇ ဢၢႆႈၼၼ်ႉမႃးၵွၼ်ႇ။ မႃးငၢင်ႈၼၢၼ်းၼႃႇလူး။ ဢူဝ်ႈ ပဵၼ်ႁိုဝ်လႃႇပေႉ ႁႃႉ ႁႃႉ ႁႃႉ။ ၽႄႈလီႇ ၽႄႈလီႇလီႇ။ ၼဵၵ်းၵဵပ်းၶွင် ၵဵပ်းသူင်ႇဢႃႈ။ ဢဝ် ၶဝ်ႈၵႂႃႇဢမ်ႇလႆႈဝႃႈ။ မႂ်ႇသုင်ၶႃႈပီႈ။ ပဵၼ်ႁိုဝ်လႃႇ ႁိ။ Nope. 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 LP ဢူၵ်းဢႅၵ်ႉ ဢူဝ်ႇၶေႇ။ Okay. General de Lafayette told me to go this way to enter the gardens, but how could he have managed to make it out alive? ႁႃႉ ၼႆႉ တႅပ်းတိၼ်။ ၼမ်ႉတဝ်ႈလိူတ်ႈဝႃႈ မူတ်းဢဝ်ဢႃႈ။ ဢူဝ်ႇၶေႇ လိူဝ်ပီႈယႂ်ႇၼႃႇ။ ပီႈယႂ်ႇၵေႃႈ ယၢၼ်ၸွၼ်ၼေႃႈဝႃႈ။ ဢူဝ်ႇၶေႇ ၼႆႉ ၸုတ်ႇသဵပ်ႇဢဝ်ႁႄႉ သဵပ်ႇ သဵပ်ႇၼႃႈ ၼမ်ႉတဝ်ႈလိူတ်ႈဢိတ်းလူး။ ဢပ်ႉၵရဵတ်ႉလႆႈ ငိုၼ်းပေႃး။ ဢီႇၼီႈ။ လပ်းၸွမ်း။ ပိဝ်။ ဢူဝ်ႇၶေႇ တၢႆမူတ်း။ ဢူၺ်း ဢူဝ်းႁူဝ်း ဝႆႉလႄႈမႃး ၶွမ်ႇပူဝ်ႇမႃးပဵၼ်ၶျုတ်ႉ တၢႆယဝ်ႉ။ ဢူဝ်ႇၶေႇ ၵႃႈၼႆႉၵွၼ်ႇ ဝေးလႃးဢမ်ႇၼမ် မီးဝေးလႃးမႃးလဵၼ်ႈထႅင်ႈၵႃႈ ပၢႆး။